ເປີດຕຳນານທ້າວເວດສຸວັນ ເທບຜູ້ປົກຄອງຍັກທາງທິດເໜືອ ແລະ ດູແລໂລກມະນຸດ. ທ້າວເວດສຸວັນເປັນໜຶ່ງໃນທ້າວຈະຕຸໂລກະບານ ໜຶ່ງໃນສີ່ທີ່ຄຸ້ມຄອງໂລກມະນຸດ, ໂດຍທ້າວເວດສຸວັນຈະປະຈຳຢູ່ທາງທິດເໜືອ, ທຳໜ້າທີ່ປົກປັກຮັກສາສະຫວັນຊັ້ນຈາຕຸມະຫາລາຊິກາ. ເທບອົງນີ້ຈະມີຮູບຮ່າງເປັນຍັກ ແລະ ມີທ່າທາງທີ່ໜ້າເກງຂາມ, ໃນມືຈະຖືຕະບອງໃນການປົກປ້ອງສິ່ງຊົ່ວຮ້າຍຕ່າງໆ, ມີພູດຜີປີສາດ ອະສູນ ລວມທັງຍັກລາກສົດເປັນບໍລິວານ. ທ້າວເວດສຸວັນຍັງເປັນຫົວໜ້າຂອງທ້າວຈະຕຸໂລກະບານ ຜູ້ຍິ່ງໃຫຍ່ແຫ່ງສະຫວັນຊັ້ນໃນກາມະພູມ. ທ້າວເວດສຸວັນ ຫຼື ທີ່ຮູ້ຈັກກັນໃນນາມທ້າວກຸເວນໃນສາສະໜາຮິນດູ ຜູ້ຄຸ້ມຄອງໂລກມະນຸດ ແລະ ພະພຸດທະສາສະໜາ. ພະອົງເຄີຍເປັນເສດຖີທີ່ມີຊື່ວ່າເວດສຸວັນ. ທ່ານມີສົມບັດມາກມາຍ ແລະ ເປັນຜູ້ທີ່ມີຄວາມເມດຕາກະລຸນາ. ທ່ານມັກຈະທຳບຸນຊ່ວຍເຫຼືອຜູ້ອື່ນທີ່ຍາກຈົນ ທຳໃຫ້ທ່ານໄດ້ຮັບການຍົກຍ້ອງຈາກຜູ້ຄົນໃນຍຸກນັ້ນ. ເມື່ອເຂົາໄດ້ເສຍຊີວິດລົງ, ວິນຍານຂອງເຂົາໄດ້ໄປເກີດໃໝ່ໃນສະຫວັນຊັ້ນໄຕ່ຕຶງ ແລະ ໄດ້ຮັບຕຳແໜ່ງເປັນທ້າວເວດສຸວັນ. ພະອົງຍັງມີຄວາມສຳຄັນໃນ